ཇུ་ལེ། ཏེ་ནེ་ལ་དྭགས་ཡོངས་སི་མི་མང་ལྷན་རྒྱས་ལ་ང་ཚེ་རིང་དབང་འདུས་ཟངས་དཀར་རི་ཏེ་ནེ་དམག་མི་ཟུར་པའི་པར་ཛི་ཌེན་ནི་ཚུལ་ལ་ཉེ་ཞ་ཚང་མ་ལ་ལོ་སོ་མ་ལ་བཀྲ་ཤིས་བདེ་ལེགས། ཞལ་སྐྱིད་སྐྱིད་པའི་ཉི་མ་ཤར་དགའ་བའི་རྟེན་འབྲེལ་འགྲིགས་ཤིག་མོལ་ཏེ་བླ་མ་དཀོན་མཆོག་གསུམ་པོ་ལ་གསོལ་བ་བཏབ་སྟེ། ཏེ་ནེ་དམག་མི་ཁྱོག་ཐོང་ལྷན་རྒྱས་ལ་ཀ་ན་སེ་ཁ་བཞུགས་ཏེ་ཡོད་ན་ཉེ་ཞ་ཚང་མ་ཡང་སྐྱར་ལོ་སོ་མ་བཀྲ་ཤིས་བདེ་ལེགས་དང་མུ་བ་རིག་ཞུ་ཡིན། ཏེ་ག་ཙོགས་སེ་ཉེ་ཞ་ཚང་མའི་ཧུ་ཚེ་རིང་ཅེས་སི་ཕི་ཡ་དེ་རིང་ཟངས་དཀར་རི་གྲུ་གཟིངས་ཕོ་བྲང་ངི་ནང་སྐུའི་དངོས་གཞིའི་གསོལ་བ་སྨོན་ལམ་བཏབ་སྟེ་ཡིན་ན་ཟངས་དཀར་རི་དགོན་ཚོགས་ཀྱི་དབུ་སྐྱོང་ཏེ་ནེ་ཟངས་དཀར་རི་ནང་པའི་ཚོགས་འདུ་དེ་དབུ་སྐྱོང་ཏེ་ནེ་ཏེ་ག་བཞུགས་པའི་གཞོན་ནུ་ཚོགས་པའི་དབུ་སྐྱོང་ཏེ་ན་ཟུག་ག་ཏེ་ནེ་མོ་དམ་ཙམ་ཞིག་ཟངས་དཀར་ལེབ་ཁན་ནི་མོ་དམ་ཚང་མའི་ཨེ་ཁ་བཞུགས་ཏེ་ཚང་མ་ལ་ཡང་སྐྱར་ཡང་སྐྱར་སྙིང་ཐག་པ་ནེ་ལོ་སོ་མ་ལ་བཀྲ་ཤིས་བདེ་ལེགས་ཞུ་རུག། ཏེ་ནེ་ང་ཞ་ཚང་མས་བླ་མ་དཀོན་མཆོག་གསུམ་པ་གསོལ་བ་སྨོན་ལམ་བཏབ་ཡིན། ཉེ་ཞ་ཚང་མ་ལུས་ལ་ན་ཚ་མེད་པ་མ་སྐྱིད་པོ་བདེ་མོ་དང་མཉམ་པོ་བཞུགས་ཤིག་མོལ་ཏེ་གསོལ་བ་སྨོན་ལམ་བཏབ་ཡིན། ཇུ་ལེ། ཏེ་ནེ་ཡང་སྐྱར་ཚང་མ་ལ་ལ་དྭགས་ཡོངས་སི་མི་མང་ལྷན་རྒྱས་ལ་ལོ་སོ་མ་བཀྲ་ཤིས་བདེ་ལེགས། ཇུ་ལེ། AK24x7 ནིའུ་ཛི་ཟངས་དཀར་ཊིམ་ཕྱོགས་ནེ་ལ་དྭགས་པ་ཚང་མ་ལ་ཏེ་ནེ་ཡང་སྐྱར་ལོ་གསར་ལ་བཀྲ་ཤིས་བདེ་ལེགས། ཏེ་ནེ་ཨིན་ན་དང་མཉམ་པོ་ཏེ་ནེ་ལྷན་རྒྱས་ཚང་མ་ཐུགས་རྒྱུས་ནོག། ཏེ་ནེ་དེ་རིང་ཞག་པོ་ལ་དྭགས་ནང་ལ་མ་ཞག་བཟང་པོའི་ཚུལ་ལ་ཏེ་ནེ་ལོ་གསར་མཛད་དེ་སིག་སྲོལ་ཡོད་དེ་ནོག། ཏེ་ནེ་ཟངས་དཀར་གྲུ་གཟིངས་ཕོ་བྲང་ནང་ལ་ཏེ་ནེ་དེ་རིང་ཟངས་དཀར་དགོན་པ་ཨེ་སོ་སི་ཨེ་ཤན་ནི་དབུ་ཁྲིད་དེ་ནང་ལ་ཏེ་ནེ་དེ་རིང་ཟངས་དཀར་རི་གྲུ་གཟིངས་ཕོ་བྲང་ནང་ལ་ལོ་གསར་སི་ཁན་ཅིག་དང་ཨིན་ནོག། དེ་དག་ཐམས་ཅད་དང་འདིར་བདེ་ལེགས་ཤོག། ཞི་བ་ཆགས་བྲལ་བླ་མེད་མཆོག་ཡོད་པ། ཆོས་ལ་ཆགས་བྲལ་དང་འདིར་བདེ་ལེགས་ཤོག། སེམས་ཅན་གང་དང་འགྲོ་དང་མི་འགྲོ་བ། དེ་དག་ཐམས་ཅད་དང་འདིར་བདེ་ལེགས་ཤོག། ས་ཕྱོགས་དམ་པ་བླ་མེད་མཆོག་ཡོད་པ། དགེ་འདུན་ཆགས་བྲལ་དང་འདིར་བདེ་ལེགས་ཤོག། སེམས་ཅན་གང་དང་འགྲོ་དང་མི་འགྲོ་བ། དེ་དག་ཐམས་ཅད་དང་འདིར་བདེ་ལེགས་ཤོག། དབུ་ལ་གདུགས་དང་སྤྱན་ལ་ཉ་དང་ནི། མཆན་ལ་དུང་དང་ལྗགས་ལ་པདྨ་རྣམས། མགུལ་ལ་བུམ་པ་ཐུགས་ལ་ཕན་བདེའོ། དབུ་ལ་རྒྱལ་མཚན་ཕྱག་ཞབས་འཁོར་ལོ་སྟེ། བཀྲ་ཤིས་རྟགས་བརྒྱད་དང་འདིར་བདེ་ལེགས་ཤོག། ཡོན་ཆད་མེད་པ་ལ་སྐྱེས་སུ་བུ་ཆེ་མི་འགྱུར་སེམས་དཔའ་དང་། ཤ་ཆང་ལོངས་སྤྱོད་རྒྱུན་གནས་ཀྱི་སྐྱིད་ལ་འཛོམས་པའི་བཀྲ་ཤིས་མི་ཚེ་མ་ཧེ་ཏུ་དྲན་པ་མ་ཁན་ཏ་ཏ་ལ་ཧ་ཡ་བ་ཏེ་ཏེ་ཁིན་ཏ་ཡེ་ནེ་ར་ཏ་བ་ཏེ་མ་ཤར་མ་ནེ། ཨོཾ་སུ་པྲ་ཏི་ཏྲ་བཛྲ་ཡེ་སྭཱ་ཧཱ། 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 ཀི་ཀི་སོ་སོ། ཚང་མ་ལ་ཇུ་ལེ། དེ་རིང་ལོ་སོ་མ་ལ་ངའི་ཟངས་དཀར་དགོན་པ་ཚོགས་འདུ་དེ་དབུ་ཁྲིད་དེ་ནང་ང་། དེ་ནས་སྐྱབས་མགོན་རྒྱལ་བའི་དབང་པོ་ཐམས་ཅད་མཁྱེན་ཅིང་གཟིགས་པ་རྗེ་བཙུན་ངག་དབང་བློ་བཟང་བསྟན་འཛིན་རྒྱ་མཚོས་གཙོས་པའི་གཞན་ཡང་ས་དགེ་བཀའ་རྙིང་གི་སྐྱེས་ཆེན་དམ་པ་རྣམས་དང་ལ་དྭགས་སི་སྤྲུལ་སྐུ་ལྷན་རྒྱས་དང་། ལ་དྭགས་སི་དགོན་སྡེ་ཁག་གི་འཕགས་པའི་དགེ་འདུན་ལྷན་རྒྱས་དང་བཙུན་མ་ལྷན་རྒྱས། དེ་ན་ཙོགས་ལ་དྭགས་ཤམ་ཐབས་གཞུང་གསུམ་ཟངས་དཀར་བྱང་ཐང་ནུབ་ར་དཀར་དཀྱིལ་ལི་ནང་པ་ཙམ་ཞིག་བཞུགས་སེ་ཡོད་མཁན་ལ། དེ་ནི་ཟངས་དཀར་རི་དགོན་པ་ཚོགས་འདུ་སི་ཕྱོགས་ནེ་ལོ་སོ་མ་བཀྲ་ཤིས་བདེ་ལེགས་མུ་བར་ཞུ་ཞུ། མཉམ་པོ་མཉམ་པོ་དེ་ནི་དེ་རིང་དེ་ནི་ང་ཏང་ཡོང་ཅེས་ཅན་ནི་ལོའི་ནང་བྱ་བ་ལམ་འགྲོ་ཡོང་ཅེས། བསམ་དོན་ཆོས་བཞིན་འགྲུབ་ཅེས། འཇིག་རྟེན་ནི་ནང་ང་ཆར་ཆུ་དུས་འབབ། ལོ་ཕྱུགས་རྟག་འབབ། ནད་ཡམས་དམག་འཁྲུག་མུ་གེ་ཞི་ཅེས་སི་ཕི་ཡ། དེ་ནི་ང་ཞའི་ཟངས་དཀར་དགོན་པ་ཚོགས་འདུ་དང་ནང་པའི་ཚོགས་འདུ་གཞོན་ནུ་ཚོགས་པ་དེ་ན་ཙོགས་ཟངས་དཀར་རི་འགོ་པ་ཚང་མའི་ཚབ་ཞུས་ཏེ་ལ་དྭགས་སི་མི་མང་ཡོངས་ལ་ མ་ཚད་པའི་ང་དང་ལ་དྭགས་སི་ས་མཚམས་ན་བཞུགས་མཁན་དམག་མི་ལྷན་རྒྱས་དང་གཞོན་ནུ་ཕོ་མོ་ལྷན་རྒྱས་ཀ་ཡུལ་གྲུ་བཞུགས་ཟེར་ན་དེ་རིང་ང་ཞ་ཟངས་དཀར་དགོན་པ་ཚོགས་འདུས་དང་ནང་པའི་ཚོགས་འདུས་དང་ཚང་མའི་ཕྱོགས་ནས་གྲུ་འཛིན་ཕོ་བྲང་ང་དེ་ནས་སྐྱབས་མགོན་རྒྱལ་བའི་དབང་པོའི་སྐུ་བཞུགས་ཁྲི་ཀ་མགུལ་དར་ཕུལ་ཏེ་དེ་ནས་ང་ཞ་ཚང་མས་ཡོང་ཅེས་ཅན་ནི་ལོ་བཀྲ་ཤིས་བདེ་ལེགས་མུ་བ་རིག་ཞུ་ཞུ། དེ་ནས་ཚང་མ་བཀྲ་ཤིས་བདེ་ལེགས་གསོལ་བ་ཉིད་ནས་བཏབ་ཡིན། ཚེ་རིང་ནད་མེད་ཡོང་ཞིག་ཇུ་ལེ། ཚང་མ་ལ་ཇུ་ལེ། དེ་ནས་ཡང་ལན་གཅིག་དེ་ནས་ལ་དྭགས་སི་ང་དང་མི་མང་ཚང་མ་ལ་དེ་ནས་དེ་རིང་ལོ་གསར་རི་ཚེས་པ་1 ཞག་ལ་དེ་ནས་ཟངས་དཀར་རི་ནང་པའི་ཚོགས་འདུས་དང་དེ་ནས་ཟངས་དཀར་རི་དེ་ནས་དགོན་པ་ཚོགས་འདུས་དེ་ན་ཙོགས་ལ་དེ་ནས་ཟངས་དཀར་རི་གཞོན་ནུ་ཚོགས་པ་ཡང་ཟངས་དཀར་རི་མི་མང་ཚང་མས་དེ་ནས་ཚབ་ཞུས་ཏེ་དེ་ནས་ཡང་ལན་གཅིག་ལ་དྭགས་སི་མི་མང་ཚང་མ་ལ་ལོ་སོ་མ་བཀྲ་ཤིས་བདེ་ལེགས་ཇུ་ལེ་ཞུ་ཅན་ལེ། དེ་ནས་དེ་རིང་དེ་ནས་ཟངས་དཀར་རི་དེ་ནས་ང་དང་གྲུ་འཛིན་ཕོ་བྲང་ཡིན་ན། དེ་ནས་རྒྱལ་དབང་ཐམས་ཅད་མཁྱེན་པའི་དེ་ནས་ང་དང་གཟིམ་ཆུང་ན་དེ་ནས་ལོ་གཞུང་ངོ་ཙོགས་ལ་དེ་ནས་ཚེས་པ་1 བཞག་སྟེ་དེ་ནས་མ་རྒྱས་པ་ཞིག་མེད་དེ་ལ་དེ་ནས་བསྡུས་པ་ཞིག་མཉམ་པོ་དེ་ནས་ད་ས་དེ་ནས་ཟངས་དཀར་རི་དགོན་པ་ཚོགས་འདུས་སི་དེ་ནས་དབུ་ཁྲིད་དེ་ནང་ཀ་དེ་ན་ཙོགས་ལ་དེ་ནས་ཟངས་དཀར་རི་ནང་པའི་ཚོགས་འདུས་སི་དེ་ནས་ཨེག་ཟི་ཀེ་ཊིབ་མེམ་བར་ཚང་མ་དེ་ན་ཙོགས་ལ་དེ་ནས་ཟངས་དཀར་རི་འགོ་པ་ཚོགས་འདུས་ནང་དེ་ནས་འགོ་པ་ལྷན་རྒྱས་དེ་ནས་མཉམ་པོ་དེ་ནས་ང་དང་ཨུབ་ཏི་དེ་ནས་གཞོན་ནུ་ཡུལ་གྲུ་ཚོགས་པ་ཨེག་ཟི་ཀེ་ཊིབ་ནང་དེ་ནས་ཁོང་གི་མེམ་བར་ལྷན་རྒྱས་དེ་ནས་ཚང་མས་དེ་ནས་དེ་རིང་ཡང་ལོ་གསར་རི་ཚེས་པ་1 བཞག་སྟེ་དེ་ནས་ཨི་ཀ་སྐྱོད་དེ། དེ་ནས་མི་མང་ཚང་མས་ཟངས་དཀར་མི་མང་ཚང་མས་ཚབ་ཞུས་ཏེ་ཡང་ལན་གཅིག་དེ་ནས་ང་དང་རྒྱལ་དབང་ཐམས་ཅད་མཁྱེན་པ་དེ་ནས་ཕྱག་ལ་དེ་རིང་ཨི་ཀ་ཚང་མ་སྐྱོད་དེ་ནོག་ལེ། དེ་ནས་མཉམ་པོ་དེ་ནས་དགོན་པ་ཚོགས་འདུས་སི་དབུ་ཁྲིད་དེ་ནང་ཀ་དེ་རིང་ཨི་ཀ་ང་དང་དེ་ནས་རི་བོའི་བསང་མཆོད་ཡང་དེ་ནས་དག་ས་དེ་ནས་ཕུལ་ཏེ་ཡིན་པིན་ལེ། དེ་ནས་ཡང་ལན་གཅིག་མི་མང་ཚང་མ་ལ། དེ་ནས་ཚང་མ་ལོ་སོ་མ་ལ་བཀྲ་ཤིས་བདེ་ལེགས། དེ་ནས་ང་དང་སྐྱིད་པའི་ཉི་མ་ཤར་ཞིག། དེ་ནས་དགའ་བའི་རྟེན་འབྲེལ་འགྲིག་ཞིག། དེ་ན་ཙོགས་ལ་དེ་ནས་ཚེ་རིང་ནད་མེད་གྱུར་ཞིག་ཟེར་ཏེ། དེ་ནས་ང་ཞིག་གསོལ་བ་སྨོན་ལམ་བཏབ་ཡིན། ཚང་མ་ལ་ཇུ་ལེ། ལོ་སོ་མ་བཀྲ་ཤིས་བདེ་ལེགས་ཇུ་ལེ། ལ་དྭགས་སི་ནང་ལ་ལོ་གསར་རི་རྟགས་རྟེན་འབྲེལ་ཚང་མ་དེ་ནས་ལོ་གཉིས་སི་སྔ་ལ་མ་རྒྱས་པ་ནང་མཉམ་པོ་དེ་ནས་སིག་ཅེས་སི་ལུགས་སྲོལ་བཟང་པོ་ཡོད་དེ་ནོག། ཡིན་ནང་སང་དེ་ནས་ཨི་ནད་ཡམས་བཞག་སྟེ་དེ་ནས་ལོ་གཉིས་ཙམ་ཞིག་གི་ནང་ཨི་ལོ་གསར་པོ་ཙམ་ཞིག་སྐྱིད་པོ་ནང་དགའ་མོ་ཡང་ནི་རྒྱས་པ་མཉམ་པོ་སིག་ག་ཡོད་པིན། དེ་ནས་དེ་ཚུ་ལ་ཨི་ནད་ཡམས་བཞག་སྟེ་སིག་མ་ཉན་ནས་ཡིན་པིན། དེ་ནས་ཡིན་ནང་སང་ད་ལོ་དེ་ནས་ཟངས་དཀར་ལ་ཨིན་ན་ཐོག་པའི་ཀ་དེ་ནས་ཟངས་དཀར་ཛར་བི་ཨེ་ནང་དགོན་པ་ཨེ་སོ་སི་ཨེ་ཤན་ནི་ཁོང་པའི་ཨི་ཨོམ་ནི་ཀྲོན་ཟེར་ཏེ་དག་ས་ལ་དྭགས་ནང་ལ་ཀོ་བིད་19ནི་ཁག་གསུམ་པ་ནང་བ་བོར་ཏེ་དེ་ནས་ཟངས་དཀར་གྲུ་འཛིན་ཕོ་བྲང་ནང་ལ་ཙམ་ཉན་ཉུང་འཛོམས་ཅེས་སི་ཁོང་པའི་ནང་བ་བོར་ཏེ་ནོག། དེ་ནས་ཨིན་ན་དང་མཉམ་པོ་དེ་ནས་ཟངས་དཀར་གྲུ་འཛིན་ཕོ་བྲང་ནང་ལ་དེ་རིང་ལོ་གསར་རི་ལམ་ལུགས་སྲོལ་ཚང་མ་དེ་ནས་རྟགས་རྟེན་འབྲེལ་ཚང་མ་དེ་ནས་སིག་ག་མཛད་དེ་ཡིན་པིན། ཇུ་ལེ། ཏེ་ནེ་ལ་དྭགས་སི་མི་མང་ལྷན་རྒྱས་ དམིགས་བསལ་ལེ་ཟངས་དཀར་མི་མང་ཚང་མ་ལ་ཟངས་དཀར་ཡོངས་སེ་འགོ་པའི་ཚབ་ཞུས་ཏེ་ངས་ལོ་གསར་མ་བཀྲ་ཤིས་བདེ་ལེགས་ཞུ་ཡིན། ཡང་དམིགས་བསལ་ལེ་ཟངས་དཀར་ནེ་ཕི་ལོག་ག་བཞུགས་མཁན་ང་དང་དམག་མི་ཡིན་འགྲོ་ང་དང་སློབ་ཕྲུག་ཡིན་འགྲོ་ཏེ་ནེ་ཡང་ལས་བྱེད་ལས་ཁུངས་སོ་སོའི་ནང་ལ་ཕྱག་ལས་མཛད་མཁན་ཕི་ལོག་ག་བཞུགས་མཁན་ནི་མི་མང་ལྷན་རྒྱས་ཚང་མ་ལ་ངས་ལོ་གསར་མ་བཀྲ་ཤིས་བདེ་ལེགས་ཞུ་ཡིན། ཟངས་དཀར་ཡོངས་སེ་མི་མང་ལ་འགོ་པ་ཚང་མའི་ཚབ་ཞུས་ཏེ་ཡང་ལན་ཞིག་བཀྲ་ཤིས་བདེ་ལེགས་ཇུ་ལེ། ང་ཚེ་རིང་བསམ་གྲུབ། ཏེ་ནེ་ཟངས་དཀར་ཝིན་ཊར་སི་པོར་ཊི་ཕའུན་ཌེ་ཤན་ནི་པྲེ་སི་ཌེན་ཊ་ཚུགས་ལ་ཏེ་ནེ་ཟངས་དཀར་ཡོངས་ནི་མི་མང་ཚང་མ་ལ་ཏེ་ནེ་ལོ་གསར་མ་ལ་བཀྲ་ཤིས་བདེ་ལེགས་ཞུ་ཡིན། ཏེ་ནེ་ཕི་ལོག་ལ་སི་ལེ་ཡོད་མཁན་ནི་སློབ་ཕྲུག་དང་ཏེ་ནེ་ང་དང་དམག་མི་ཚང་མ་དང་ཏེ་ནེ་པུ་ལིས་དང་ཏེ་ནེ་གོ་མེན་ནི་ལས་བྱེད་པ་དང་ཏེ་ནེ་གང་ལོ་ས་ཟངས་དཀར་པ་མ་ཚད་ལ་དྭགས་སི་མི་མང་གང་ལོ་ས་བཞུགས་ཏེ་ཡོད་མཁན་ཚང་མ་ཏེ་ནེ་ལོ་གསར་མ་ལ་བཀྲ་ཤིས་བདེ་ལེགས་ཞུ་ཡིན། ལྷན་རྒྱས་ཏེ་ནེ་དེ་རིང་ང་ཞ་ཟངས་དཀར་རི་ལོ་གསར་ཐོག་པོ་ཀ་གནས་ཚུལ་ཆུང་ཅིག་ཁུར་ཏེ་ཉེ་ཞང་ཚུགས་པ་ཡང་སྐྱར་མཇལ་པིན། ཏེ་ནེ་ཡང་སྐྱར་ཏེ་ནེ་ལ་དྭགས་པ་ཚང་མ་ཏེ་ནེ་ལོ་གསར་ལ་བཀྲ་ཤིས་བདེ་ལེགས། ཏེ་ནེ་ཚང་མ་ནད་མེད་ཚེ་རིང་ལུས་པའི་ཏེ་ནེ་ང་ཞའི་ JK24x7 ནིའུ་ལ་དྭགས་ཕྱོགས་ནེ་སྨོན་ལམ་དང་མཉམ་པོ་ཏེ་ནེ་དགོངས་པ་ཞུ་ཡིན། ཀེམ་ར་མེན་བསྟན་འཛིན་བསམ་མཆོག་ནང་མཉམ་པོ་ JK24x7 ནིའུ་ཟངས་དཀར་ལ་དྭགས། ཇུ་ལེ།